Hello friends, welcome back to my channel. ଆଜି ଆମେ ବନାମା ମୂଲା ତରକାରୀ। ମୂଲା ତରକାରୀ ଲାଗି ଆମେ ଇନ ମସଲା ରେଡି କର୍ମା। ସୋରିଷ ନେଇଯିମା, ଲେସୁନ୍ ନେଇଯିମା, ଗୁଟେ କଞ୍ଚା ଲଙ୍କା ନେଇଯିମା, ଆଉ ଟିକେ ଜିରା ନେଇଯିମା। ଟିକେ ଆମେ ଗ୍ରାଇଣ୍ଡିଙ୍ଗ କରିଦେମା। ଆମେ ଗ୍ୟାସ୍ ଅନ୍ କର୍ମା ଆଉ କଡ଼ାଇ ବସାମା। ଟିକେ ଗରମ ହେଇଗଲା ପରେ ତେଲ୍ ଦେଇଦେମା, ଟିକେ ହେଙ୍ଗୁ ପକାମା। ହେଙ୍ଗୁ ପକାଲେ ଟିକେ ବହୁତ ବଢ଼ିଆ ଟେଷ୍ଟ ଆଏସି। ତାପରେ ପିଆଜ ଦେଇଦେମା, ପିଆଜକେ ଟିକେ ଗୋଲ୍ଡେନ୍ ବ୍ରାଉନ୍ କରବା ତକ୍ ଭାଜମା। ମସଲାକେ ଦେଇଦେମା, ମସଲା ଟିକେ ଭଲସେ କଷିଦେମା। କଷି ହେଇସାରିଲା ପରେ ହଲ୍ଦି ପାଉଡର ଟିକେ ଦେଇଦେମା, ସ୍ୱାଦ ଅନୁସାରେ ଲୁଣ ଟିକେ ଦେଇଦେମା, ରେଡ୍ ଚିଲି ପାଉଡର ଟିକେ ଦେଇଦେମା, ତାପରେ ଧନିଆ ପାଉଡର ଟିକେ ଦେଇଦେମା। ତାପରେ ଟମାଟୋକେ ଦେଇଦେମା। ଟମାଟୋ ଟିକେ ମେଲ୍ଟ ହେବାର୍ ତକ୍ ଭାଜମା। ତ ଏବେ ଆମେ ଯେନ୍ ମୂଲା ସିଝା ହେଇକି ରଖା ହେଇଥିଲା, ସେଟାକେ ଦେଇଦେମା। ଭଲ ଭାବେ ଟିକେ ଭାଜିଦେମା। ଆଉ ଏଇ ମୂଲା ତରକାରୀଟା ଶୀତ୍ ଦିନରେ ଖାଇବାର୍ ଲାଗି ବି ବହୁତ ବଢ଼ିଆ ଲାଗ୍ସି। ମାନେ ଥରେ ଟ୍ରାଏ କରନ୍ତୁ। ଆଉ ଇ ରେସିପିଟା କେନ୍ତା ଲାଗଲା, ଆପଣମାନେ ମତେ କମେଣ୍ଟ ମାଧ୍ୟମରେ ଜଣାବେ। ମୂଲାକେ ଟିକେ ଆଉ ଯେନ୍ତା ମସଲା ସେ ପୁରା କଷି ହେଇଯିବା। କଷି ହେଇଗଲା, ଏବେ ଆମେ ପାଣି ଦେଇଦେମା। ତ ଏନା ରେଡି ହେଇଗଲା ଆମର ମୂଲା ତରକାରୀ। ଆଉ ଏନ୍ତା ନୂଆ ନୂଆ ରେସିପି ଦେଖବାର୍ ଲାଗି ମୋ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍।